ନମସ୍କାର ସାଙ୍ଗମନ, ପୁଣି ଥରେ ଆଉ ଗୋଟେ ନୂଆ ଭିଡ଼ିଓ ତାନେ ସ୍ୱାଗତମ କରଲିନି। ତ ଆଜି ଆମର ବେଲଗାଁ ବାଲିଯାତ୍ରା, ଯେତକ ଦେବାଦେବୀ ଆରି ସବୁ ଲୋକ ଆଇଲେ ତ ଆମର କାଇ ଜାଗା ନେ ଆଇଲେ ତ, ଛଁରିଆ ମନ୍ଦିର ଲଗେ ଆସଲେ ତ ଆଜି ମନ୍ଦିର ପ୍ରତିଷ୍ଠା କରବା ଚେ। ଆରି ଆମର ସବୁ ଲୋକ ଆଛେ ତ ବଡ଼ ବଡ଼ ସିଆନ ସିଆନ ଆଜ୍ଞା ଆମର ସବୁ ଆଛେ, ସବୁ ଲୋକକେ ନମସ୍କାର। ତ ପଦେ କାଦେ ପଚାରି ଦେବୁ ତ ଏଇ ଛଁରିଆ ମନ୍ଦିର ଉଦ୍ଘାଟନ ବଲଲେ ମନ୍ଦିର ପ୍ରତିଷ୍ଠା ବିଷୟରେ ଟିକେ ଆମେ କଥାବାର୍ତ୍ତା ଟିକେ ହେବୁ। ତ ଆଜ୍ଞା, ତମେ ଫାଷ୍ଟ କହିଦିଅ ସେ, ତମର ଗାଁର ନାଁ, କୋନ ପଞ୍ଚାୟତ ଆଏ, କୋନ ଜିଲ୍ଲା ଆଏ, ସବୁ କିଛି ଟିକେ କହିଦିଅ। ମୋର୍ ନାଁ ଥବିର ପୂଜାରୀ, ଗ୍ରାମ ବେଲଗାଁ, ଝରିଗାଁ ବ୍ଲକ, ଜିଲ୍ଲା ନବରଙ୍ଗପୁର। ଯେ ଆମର ଆଜି ଚଉଁରିଆ ମନ୍ଦିରଟାର ମାନେ ତାର କମ୍ବ ବଲବେ ଯେନ୍ଟା କମା ଗାଡ଼ବା ଅଛି। ହଇ। କମା ଗାଡ଼ଲା ପରେ ଆମର ମାନେ ତାର ପୂଜା ବିଧି କରିକିନା ମୂର୍ତ୍ତି ସ୍ଥାପନ ହେସି। ମୂର୍ତ୍ତି ସ୍ଥାପନ ହେଲା ପରେ ତାକୁ ତାର ମାନେ ଚଉଁରିଆର ଯେନ୍ ରୀତିବିଧି ଅଛି, ତାର ସେଇ ହିସାବରେ ଆମର ଏଠି ପୂଜା ପାଠ ଚାଲସି। ପୂଜା ପାଠ ସରିଲା ପରେ ତାକୁ ଆମେ ଦେବାଦେବୀର ହିସାବରେ ଏଠି ମା ଭଉଣୀ ମଧ୍ୟ ସମସ୍ତେ ଆସିଛନ୍ତି। ଆସିକିନା ସମସ୍ତେ ମୁଣ୍ଡିଆ ଦର୍ଶନ କରିବେ। ମୁଣ୍ଡିଆ ଦର୍ଶନ କଲା ପରେ ପ୍ରସାଦ ବଣ୍ଟନ କରାଯିବ। ପ୍ରସାଦ ହେଲା ପରେ ତାରପରେ ଭୋଗ ମଧ୍ୟ କରାହେଇଛି। ଭୋଗ ମଧ୍ୟ ସମସ୍ତେ ଖାଇ ପିଇକିନା ମାନେ ଏ ଯୋଉ ଚଉଁରିଆର ମହାପ୍ରଭୁ ହିସାବରେ ତାଙ୍କେ ଯାହାର ଯିଏ ଯୋଉଟା ମନସ୍କାମନା କରିବେ, ସେଇ ହିସାବରେ ସେମାନେ କରିପାରିବେ। ହେଲେ ଏଇଟା ସବୁ କେତେଟା ଗାଁର ଲୋକ ମିଶିକିରି କରଲାନି? ଆମେ ଗୋଟେ ଗାଁର ଲୋକେ ଏଟା ଚଉଁରିଆ ମନ୍ଦିରର ମୂର୍ତ୍ତିଟା ଆମେ କମ ଦିଆ ହେଇଛେ, ତାରପରେ ମୂର୍ତ୍ତି ସ୍ଥାପନ ହେସି। ଗୋଟେ ଗାଁର ଲୋକର ଏକା ମା ଭଉଣୀ ସେ ଯେତିକି ମାଝି ପୂଜାରୀ ଚଲାନ ଗଅଁଟିଆ ସମସ୍ତ ମାନେ ରାଣ୍ଡି ଦୁଃଖୀ ସମସ୍ତ ପରିବାରର ଲୋକ ଏଠି ସମସ୍ତେ ଆସିକିନା ଏକତ୍ରିତ ହେଇକିନା ଆମେ ଆଜି ପୂଜା ଅର୍ଚ୍ଚନାଟା ଚାଲିଛେ। ହଉ। ହେଲେ ଏଇଟା କେତେଟା ଦାଏରେ ହେଲା ଶୁଭ ମୂର୍ତ୍ତି? ଆମର ସକାଳ 5ରେ ଆମର କମଟା ଗାଡ଼ଲେ, ତାରପରେ ଏବେ ତାର ପୂଜାଟା ଏବେ 9ଟାରେ ଷ୍ଟାର୍ଟ ହେଇଛି। ମିନିମମ୍ ଘଣ୍ଟେ ଯାଏଁ ଏଟା ପୂଜା ଚାଲିବ ଆର୍। ଘଣ୍ଟେ ଯାଏ ପୂଜା ଚାଲସି ନେ? ହେଲେ ଏଥିରେ ମେନ୍ ପୂଜାରୀ ଆଜ୍ଞା କୋନ୍ ଆଏ? ମେନ୍ ପୂଜାରୀ ଆମର ଅଛନ୍ତି ମାଟି ପୂଜାରୀ, ତାଙ୍କର ଦ୍ୱାରା କାର୍ଯ୍ୟକ୍ରମଟା ହଉଛି। ହେଲେ ସବୁ ଇ ମା ବହିନ ମନ ସବୁ ଦେଖି ଆଇଲେ ଚେ, ଇଟା ମନ ସବୁ ଲାଗି କରି ଏନ୍ତି କାଦି ପିଦି ମିଠା ବ୍ୟବସ୍ଥା କରଲା ଚି? ହଁ, ନିଶ୍ଚିତ ଭାବରେ ଆମର ଏଠି ପୂଜା ପାଣି ସରିଲା ପରେ ଏଠି ଭୋଗ ହବ, ପ୍ରସାଦ ବି ହେଇଛି, ଭୋଗ ମଧ୍ୟ ହେଇଛି। ସମସ୍ତେ ଖାଇ ପିଇକିନା ଯିବେ। ଆଉ ପ୍ରସାଦ ସେବନ କଲା ପରେ, ଯୋଉ ଭୋଗ ଆମର ରୋଷେଇବାସରେ ସେଟା ତିଆରି ହେଇଛି, ସେଟା ମଧ୍ୟ ଖାଇକିନା ଲୋକ ସମସ୍ତେ ଯିବେ। ଆଜ୍ଞା। ଆଶା ଭରସା ଅଛି ଯେ ଆଜି ଯଦି ଆମର ଇ ମନ୍ଦିରଟା ପ୍ରତିଷ୍ଠା ଯଦି ହେସି, ଆଉର୍ ଇ ଭୀମା ଗୁଟାକେ ଯଦି ରାତି 4ଟା ନି ଗଡ଼ା ହେଲା ଯେ ଆମର ଭରସା ଅଛି, ଆଶା ଅଛି ଯେ ଆଜି ଥିଲେ ଆମର ଗାଉଁରିଆ ଭୀମା ଆଇସି, ଆଉର୍ ଆମର ବାଲି ଆଗକେ ପଳାଇସି, ଆଉର୍ କେତେ ସୁନ୍ଦର ହେସି। ଏତେ ଆମେ ଏଇ ଗାଉଁରିଆ ଭୀମା ନାଇଁ ଆସଲା ପର୍ଯ୍ୟନ୍ତ ଆମକେ ଟିକେ ମନେ ଦୁଃଖ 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 କେନ୍ତି ରହି ଆସେ। ତେବେ ହେଟା କାଜେ ଆମେ ଇ ପୂଜାଟା ଆମେ ଆଜି ଆରମ୍ଭ କରଲୁଛେ। ଆରୁ ଇ ପୂଜା ହେଲା ବଲଲେ ଆମେ ନିଶ୍ଚିତ ଭାବେ ଆମର ଗାଉଁରିଆ ଭୀମା ଆସଲା ବଲଲେ ଆମର ସମ୍ପୂର୍ଣ୍ଣ ହେଲା ବଲିକି ବାଲି ଜାନବା ସବୁ। ବଲଲେ ଏଇଟା ଏଇ ମନ୍ଦିର ପ୍ରତିଷ୍ଠା କରଲେ ଏକା ଭୀମା ଆଇସି ବଲି? ଭୀମା ଆଇସି ବଲିକରି ଆଗ ପୂର୍ବର ଲୋକ ଯେନ୍ତି ସାଙ୍ଗଲାଇଛେ, ଆମେ ସେଇ ହିସାବନେ ଆମେ କହିବୁଛେ। ହେଲେ ତମର ଏଇ ବାଲିଯାତ୍ରା ତ ଗୋଟେ ମାସ ପାଖାପାଖି ଗଲା। ହଁ, ଏବେ 1.5 ମାସ ହେଲା ଏବେ, ଆଉ 1.5 ମାସ ବାଚଲା ଏବେ। ଏଇ 1.5 ମାସ ଭିତରେ ସବୁ ଦେବାଦେବୀ ଯେନ୍ତି ଆସବାଇ, ଆସଲାଇ ବଲଲେ ସବୁ ବିବାହ ବଡ଼ପନ କେତେ ରୀତି ନିୟମ ମାନେ ହେଟା ମାନେ ସବୁ କରିକେ ଯିବୁ। ତମର ପରିଚୟ ଟିକେ ଦିଅ। ହଁ, ମୋର୍ ନାଁ ହଉଛେ ଶଙ୍କର ଦାସ ପନକା, ମୋର୍ ଘର ହଉଛେ ବେଲଗାଁव, ଆରୁ ମୁଇଁ ଇ ଗାଁର ଗୋଟେ ରହିତେ। ହେଲେ ଭୀମା ଆଇଲେ ମିଶା ଗୋଟେ ନାଟ କି କାଇଟା ଦେଖାଇବା? ହଁ, ନିଶ୍ଚୟ, ନିଶ୍ଚୟ ଦେଖାଇବୁ। ଆମକେ ତ ହେଟା ଆଶା ଭରସା ଅଛି ଯେ ଜନ୍ମ ହେଲେ ନିଶ୍ଚିତ ଭାବେ ଗୋଟେ ନାଟ ବି ଦେଖାଇବୁ ବଲିକରି। ନଉ। ତ ସାଙ୍ଗମନ, ଆରି ପଦେକ ପଦେକ ପଚାରି ଦେବୁ, ଆରି ଅଲଗା ଅଲଗା ଆଜ୍ଞା ମାନକେ ମିଶା। ତ ତମେ ଟିକେ କହିଦିଆସ। ହଁ, ମୋର୍ ନାଁ ରାଇସିଂ ମାଝୀ, ବେଲେଗାଁ ପଞ୍ଚାୟତ, ଝରିଗାଁ ବ୍ଲକ, ଜିଲ୍ଲା ନବରଙ୍ଗପୁର। ହେଲେ ତମେ ଏଥିରେ କାଇ ସେବା କରଲା? ଆମେ ଏଥିରେ ବେଲେଗାଁର ମାଝୀ। ମାଝୀ ଆଜ୍ଞା, ହଁ, ଠିକ୍।